တႂ်ႈၵူႈၸႃႉၶဝ်တႄႉ ၶဝ်တႃႉ။ ဝႃႈ ၼႆႉ ၸွပ်ႇလႄႈ ၵူႈမႃးမႃး။ ယႃႇမႃးတဵၼ်းၸႂ်လွတ်ႈတီႈ။ ၸွႆႈတႄႉၸဝ်ႈဝႃႈလေႃႇ။ ၸွႆႈတႄႉၸဝ်ႈ။ ၵူႈၶၢင်ႈၸႂ်ၵေႃႈ ၸႂ်ၸဝ်ႈဢႃႈ ၶၢင်ႈ ၵေႃႈၶၢင်ႈတႄႉၸႂ်ၸဝ်ႈဝႃႈ ယႃႇၶၢင်ႈၸႂ်ၵေႃႈဝႃႈ။ ယႃႇယွၵ်ႇတႄႉ ၵူႈယိင်းမႃးၵေႃႈ ၶၢင်ႈၸႂ်။ ၵူႈၺႃးၵေႃႈယႂ်ႇၼႆႉ။ လုၵ်ႉၵီႈလူႉဢႃႈ။ လူဝ်ႇလုၵ်ႉယင်း ၶဝ်ဢူႈလူဝ်ႇလုၵ်ႉၼွင်ႉဢႃႈ။ မီးႁႆႈႁႆႈသေႃႇ ၼူဢူႈ။ ဝႆႉ ယႃႇ ၼူ ယႃႇ တႄႉမႄႈ ပေႃႈႁဝ်းၶႅၼ်းၼႃႇ ပေႃႈပဵၼ်သီပေႃႈ။ ဢိူဝ်ႈ ၼူၵေႃႈ ဢိူဝ်ႈ ထီႇဢေႃႈ တႃႇသီႇမႃး ၸွမ်းၵူႈယႃႉတႂ်ႈ ၵူႈမႄႈဢၢႆႈ ၸႃႉၵူႈယႃႉတႂ်ႈ သၢမ်ၸဝ်ႈၼႃႇ။ ဢူဝ်ႈတႄႉ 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 တႄႉလႄႈ ၸဝ်ႈ သီႇၸဝ်ႈၵူႈ ၵေႃႈ ၸဝ်ႈသၢၼ်ႁဝ်းဝႃႈ သီႇၸဝ်ႈၵူႈ ၵူႈသီႇၸဝ်ႈၵေႃႈ ၸႃႉၵေႃႈ ၶီႈယႃႉတေႃႇလီ ၵေႃႈ ပၼ်ၸူးႁဝ်းၸႂ်မႃး ဢိူဝ်ႈ။ ဢဝ်ၵူႈလႆႈၸႂ်ၸႂ်ယဝ်ႉ။ လႆႈၸႂ်ၸႂ်မႃးၸႂ်။ ၸႂ်ၸႂ်ဢိူဝ်ႈယဝ်ႉ။ ယူႇ ယူႇ တုမ်ႉမီးၸွမ်းတေႃႇ ၸွမ်းတေႃႇ။ ဝႃႈ ၸွမ်းတေႃႇ။ ဝႃႈ ပႃးတႆႇၸွမ်းတေႃႇယဝ်ႉ ယဝ်ႉ ဢေး ၸီႇပႃႇမူႇၸွမ်းယဝ်ႉ ဢေး ၸီႇပႃႇမူႇၸွမ်း ပႆႇႁွင်ႈၼႃႈ ပႃးတႆႇပၼ်ၸွမ်း မႃးတႄႉ မႃးလဵၼ်ႈၵမ်ၼွင်ႉၼႄၵပ်း ဢေးသျႃးတႄႉ မႃးၼႄ ဢူႈ ဝႃႈ။